ལ་དྭགས་ཌི་ཇི་ཊལ་ནེཊ་ཝརཀ་བརྒྱུད་དེ་ལ་དྭགས་སི་གནས་ལུགས་སི་སྐོར་ལ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ལྷན་རྒྱས་ཏེ་ལ་ནེ་ལ་དྭགས་སི་གནས་ལུགས་རིགས་དང་མཉམ་པོ་ང་འཇིགས་མེད་དང་མོ། ལ་དྭགས་གཞུང་ང་ཟེ་ཁམས་སི་ལས་ཁུངས་སི་ཕྱོགས་ནེ་དང་སྤེལ་ཁན་ནི་མི་ཌི་ཡ་བུ་ལེ་ཊིན་ནང་བཞིན་ལ་དྭགས་སི་ནང་ང་དང་ཀོ་ཝིཌ་19ནི་ནད་པ་སོ་མ་84བིངས་ཏེ་ནོག། ཀ་ནང་ནེ་71གླེ་དང་13ཀར་གིལ་རྫོང་ནེ་ཨིན་ནོག། ཕྱོགས་གཅིག་ནེ་ནད་པ་30རྒྱལ་ཏེ་ཌིས་ཅརཇ་ཅོས་ཏེ་ནོག། དག་སེ་རིང་ལ་ལ་དྭགས་སི་ནང་ང་ཀོ་ཝིཌ་19ནི་ཨེག་ཊིབ་ཀེས་664ཡོད་དེ་ནོག། ཀ་ནང་ནེ་540གླེ་དང་124ཀར་གིལ་རྫོང་ནེ་ནོག། ཡང་འི་ནད་ཡམས་མི་བཞག་སྟེ་དག་ས་ཚུག་པ་ལ་དྭགས་སི་ནང་ང་བསྡོམས་ནད་པ་76གྲོངས་ཚར་ཏེ་ནོག། ཌིས་ཊྲིཀ་ཨེན་སེ་ཤན་ཇཇ་གླེ་ཨར་ཨེས་ཇཇ་རོ་ཊི་ཨིན་ན་ཟླ་བའི་ཚེས་2སི་ཞག་ག་ལ་དྭགས་རང་སྐྱོང་ཚོགས་པའི་སྡེ་དཔོན་བཀྲ་ཤིས་རྒྱལ་མཚན། སྡེ་དཔོན་གཞོན་པ་ཚེ་རིང་དབང་ཕྱུག། འཛིན་སྐྱོང་མེ་ཧེ་དི་ཨ་ལི། བཀྲ་ཤིས་རྣམ་རྒྱལ་ཡག་རྩི་དང་བསྟན་འཛིན་ཆོས་འཕེལ་ཀུན་ལ་གསང་བའི་དབུ་མནའ་བཀའ་ལ་མཛད་དེ་ཨིན་པིན། འི་སྐབས་ཨ་མི་མཐུན་སྦེལ་ཏེ་དབུ་སྐྱོང་ཚེ་རིང་རྣམ་རྒྱལ། རྫོང་དཔོན་ས་ཆེན་ཀུ་མར་དང་ཁྲི་པ་དཔལ་ཟེ་བཟང་མོ་དང་གཞན་དཔོན་པོ་ཀུན་ནང་བཞུགས་ཏེ་ཡོད་པིན། ལ་དྭགས་གཞུང་ང་ཟེ་ལེབ་ཊེ་ནེན་ཊ་གོ་ཝར་ནར་རཱ་དྷ་ཀྲིཤ་ན་མ་ཐུར་རིས་ཨིན་ན་ཟླ་བའི་ཚེས་3འི་ཞག་ག་ཉེ་ཐུབ་ལ་དྭགས་རང་སྐྱོང་ཚོགས་པ་དྲུག་པའི་འདེམས་བསྐོའི་ནང་རྒྱལ་ཁ་ཐོབ་སྟེ་སྟིང་ནེ་ལྡམ་མ་མཛད་ཁན་ནི་སྡེ་དཔོན་དང་འཛིན་སྐྱོང་སོ་མ་ཀུན་ནེ་ངོ་སྤྲོད་དེ་ཚོགས་པ་ཞིག་རཱཇ་ནི་ཝཱ་སི་ཀ་བོད་ད་མཛད་དེ་ཁོང་ཀུན་ལ་བཀྲ་ཤིས་བདེ་ལེགས་ཞུ་བ་མཛད་སི་དུས་ལེབ་ཊེ་ནེན་ཊ་གོ་ཝར་ནར་རི་ཡོང་ཅེས་ཅན་ནི་དུས་སི་ནང་འི་ལྡམ་མ་མཛད་ཁན་ནི་སྡེ་དཔོན་དང་འཛིན་སྐྱོང་སོ་མ་ཀུན་ནེ་ལ་དྭགས་སི་ནང་ཡར་རྒྱས་གོང་འཕེལ་ལི་ཕྱག་ལས་རྒྱལ་ལ་མཛད་ཅེས་སི་རེ་བ་བོར་རིན་མོལ་ལ་མཛད། རང་སྐྱོང་ཚོགས་པ་ལས་སྡེ་དཔོན་བཀྲ་ཤིས་རྒྱལ་མཚན་ནེ་དེ་རིང་བ་ཀུ་ལ་རིན་པོ་ཆེ་དགོངས་རྫོགས་17པའི་སྐབས་བ་ཀུ་ལ་མཆོག་གི་མཚན་ནེ་ཀ་ཕེས་ཏེ་ཡོད་ཁན་ལེ་ཇེནཌས་མེ་མོ་རི་ཡལ་གེ་ལ་རི་སྒོ་ཕྱེས་ཏེ་འབྲེལ་མཛད། འི་དུས་སྐུ་གཤེགས་རྒྱལ་སྲས་བ་ཀུ་ལ་རིན་པོ་ཆེ་མཆོག་གི་ལ་དྭགས་སི་མི་མང་ཀུན་ནི་ཕིའ་ཐུགས་རྗེ་དང་སྐུ་དྲིན་ཀུན་དྲན་ན་མཛད། ཡང་དེ་ན་ཙོགས་ལ་འི་གེ་ལ་རི་ནང་ལོགས་ལ་དྭགས་སི་མཁས་དབང་མང་པོ་ཞིག་གི་འདྲ་པར་ཀུན་བཞུགས་ཏེ་ཡོད་དེ་ནོག། སྐུ་ཞོགས་བ་ཀུ་ལ་རིན་པོ་ཆེ་མེ་མོ་རི་ཡལ་སོ་སའི་ཊི་དང་དཔེ་ཐུབ་དགའ་ལྡན་དར་རྒྱས་གླིང་དགོན་པ་གཉིས་ཀའི་གྲ་སྒྲིག་ག་དེ་རིང་ཧོ་ཊེལ་གྷི་རེནཌ་ཌྲེ་གོན་ནི་ནང་སྐུ་གཤེགས་རྒྱལ་སྲས་བ་ཀུ་ལ་རིན་པོ་ཆེ་དགོངས་རྫོགས་17པ་མ་མཛད་སྒོ་རྒྱས་པ་ཞིག་དང་མཉམ་པོ་རྩི་ཡ་མཛད་སི་དུས་སྐུ་མགྲོན་གཙོ་སྡེ་དཔོན་བཀྲ་ཤིས་རྒྱལ་མཚན་དང་རྩིས་པའི་སྐུ་མགྲོན་པ་ཨེམ་པི་འཇམ་དབྱངས་ཚེ་རིང་རྣམ་རྒྱལ་དང་ཆོས་དང་སྲིད་དི་འཐུས་མི་མང་པོ་ཞིག་ཞལ་འཛོམས་སྐྱོད་ཡོད་པིན། थोड़ा सा पीछे आएंगे सब। དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་རིག་པ་དང་རྗེས་སུ་མཐུན། བདེ་བར་གཤེགས་པ་འཇིག་རྟེན་མགོན་པོ་སྐྱེས་བུ་འདུལ་བའི་ཁ་ལོ་སྒྱུར་བ། བླ་ན་མེད་པ་ལྷ་དང་མི་རྣམས་ཀྱི་སྟོན་པ་སངས་རྒྱས་བཅོམ་ལྡན་འདས། རྒྱལ་བ་ཤཱཀྱ་ཐུབ་པ་ལ་ཕྱག་འཚལ་ལོ། མཆོད་པ་དགྲ་བཅོམ་པ་ཡང་དག་པར་རྫོགས་པའི་སངས་རྒྱས་རིག་པ་དང་རྗེས་སུ་མཐུན་པ། བདེ་བར་གཤེགས་པ་འཇིག་རྟེན་མགོན་པོ་སྐྱེས་བུ་འདུལ་བའི་ འཛིན་སྐྱོང་སོ་མ། དེ་ན་ཙོགས་ལ་དེ་ནས་ཚེ་རིང་རྣམ་རྒྱལ་ང་དང་མི་མཐུན་པའི་སྡེ་དབུ་སྐྱོང་བཞུགས་ཏེ་ནོག། ཨིན་ཌི་ཡན་ནེ་ཤ་ནལ་ཀོང་གྲེས་སི། ཡ་དེ་ན་ཙོགས་ལ་དེ་ནས་རྒན་བློ་བཟང་ལྷུན་གྲུབ་ལེ་ཁོང་ང་དང་ཕྱོགས་བཞིའི་བླ་མ་བཞུགས་ཏེ་ནོག། དེ་ནས་ཨི་ཀ་འཛིན་སྐྱོང་པ་ཚང་མ་ཨི་ཀ་ཕེབས་ཏེ་འདུག། སྐྱབས་རྗེ་རྒྱལ་སྲས་བ་ཀུ་ལ་སྐུ་གོང་མ་སྐུ་ཕྲེང་19པ་ཆེན་པོའི་མཛད་པ་དགེ་ཚུལ་ལས་ཆུ་ཐིགས་ཙམ་ཞུས་ན། སྔོན་སྟོན་པ་ཐུབ་པའི་དབང་པོ་འཇིག་རྟེན་ལ་ཞལ་བཞུགས་པའི་དུས་སུ་སངས་རྒྱས་ཀྱི་བསྟན་པའི་རྒྱལ་མཚན་འཛིན་པར་བཀའ་བསྒོས་པའི་གནས་བརྟན་ཆེན་པོ་བ་ཀུ་ལའི་སྐུའི་རྣམ་པར་རོལ་པ་དང་། དེ་ནང་བཞིན་རིམ་བཞིན་རྒྱ་གར་གྱི་འཕགས་པའི་ཡུལ་དུ་གྲུབ་ཆེན་ལ་བ་པ་དང་གྲུབ་ཆེན་ཏེ་ལོ་ཤེས་བཟང་ལ་སོགས་པའི་དེ་ཟུག་གི་སྐུའི་སྐྱེ་བ་བཞེས་ཤིང་བསྟན་པ་དང་འགྲོ་བའི་དོན་རྒྱ་ཆེན་པོ་མཛད་ཀྱག། དེ་ན་ཙོགས་ལ་བོད་ཆོས་ལྡན་གྱི་ཞིང་དུ་མཚུངས་མེད་དམ་པ་དམ་པ་དང་རས་ཆུང་རྡོ་རྗེ་གྲགས་གྲུབ་ཆེན་ཆོས་ཀྱི་རྡོ་རྗེ་ལ་སོགས་པ་མཁས་གྲུབ་དུ་མའི་སྐྱེ་བ་བཞེས་ཏེ་བསྟན་པ་དང་འགྲོ་བའི་དོན་རྒྱ་ཆེན་མོ་ཞིག་མཛད་ཀྱག། རིན་པོ་ཆེ་སྐུ་སྐྱེ་ཅིག་གི་ང་དང་ལ་དྭགས་ལྗོངས་སུ་སྐུ་གོང་མའི་གོང་མ་སྐུ་ཕྲེང་18པ་ཆེན་པོ་ཟངས་ལའི་མཁར་དུ་རྒྱལ་སྲས་ ཨ་ནི་རྗེ་བཙུན་བློ་བཟང་ཡེ་ཤེས་བསྟན་པའི་རྒྱལ་མཚན་དཔལ་བཟང་པོ་མཆོག་ཨ་ནི་ཟངས་དཀར་དུ་སྐུའི་སྐྱེ་བ་བཞེས་ཏེ་ཨ་ནི་བསྟན་པ་དང་ཨ་ནི་འགྲོ་བའི་དོན་ཧ་ཅང་གི་རྒྱ་ཆེན་མོ་མཛད། མ་ strange coincidence ཞུ་ན། ན་ནིང་ང་སོག་ཡུལ་ལ་སླེབས། ཏེ་ད་སོག་ཡུལ་ལ་ལོ་མང་པོ་ཞིག་བཞུགས་ཏེ་ནོག་པ། ལོ་10 བཞུགས་ཏེ་ནོག་ལེ། ཏེ་ཅ་ལག་ཚང་མ་འཕྲོ་བ་ཙལ་ལེན་ཙལ་ལེན་ཅིག་ནང་ཀེ་སེཊ་ཅིག་ཁ་ཅིག་ཐོབ་ལེ། ཏེ་ཀེ་སེཊ་པེ་ནང་ཀེ་སེཊ་གསུམ་ཊོ་ཊལ་ 2.5 གྷན་ཊ་ཞིག་གི་ཨིན་ཊར་བིའུ་ཞིག་ང་རང་ཞུས་ཏོག་ལེ་རིན་པོ་ཆེ་སྐུ་མདུན་ལ། ད་ཅང་དམིགས་བསལ་ལི་ཟུག་ཤིག་པར་པོས་ཤིག་མེད་ཀྱག་ཡིན་ན་དུས་ཚོད་ཅིག་ཡོད་པ་སང་ན་ཟུག་གི་དུས་ཚོད་ལི་ཨ་ཟུག་ཟ་སྟེ། ཏེ་ཀེ་སེཊ་ཀུན་འདུག་ཅེས་ལག་མོ་རག་པིན། ཏེ་ངས་དག་ས་ཏེ་བོ་ང་ཡི་ཁུར་ཡོངས་ཏེ་ཡོད་པིན་ལྡི་ལི་ཡ་ལེ། ཏེ་ནེ་ངས་ཏེ་བོ་ག་ཟེར་ཞིག་ལ་ཤོར་སེ་ལྡེ་མིག་ཅོས་ཏེ་མི་མང་ཉན་ཅེས་སི་ཕུལ་ཡིན་བསམ་ཏེ་ངས་ཏེ་བོ་མགྱོགས་པ་ཅོ་ཅེས་ཡིན། དེ་རིང་སྡེ་དཔོན་བཀྲ་ཤིས་རྒྱལ་མཚན་ནི་དབུ་བཞུགས་སི་ནང་ང་རྫོང་ངི་ལས་ཁུངས་སོ་སོའི་དཔོན་པོ་ཀུན་ནི་ཚོགས་པ་ཞིག་འབོད་ད་མཛད་ཏོག། ཚོགས་པའི་ནང་ང་ལེ་རྫོང་དཔོན་ས་ཆེན་ཀུ་མར་འཛིན་སྐྱོང་ལྷན་རྒྱས་དང་ལས་ཁུངས་སོ་སོའི་དཔོན་པོ་ཀུན་ནི་ངོ་སྤྲོད་ཀུན་སལ་ལ་མཛད། ཡང་ཨི་དུས་སྡེ་དཔོན་ནི་ལ་དྭགས་རང་སྐྱོང་ཚོགས་པའི་ཆེ་བ་བོར་ཅེས་ལ་ཚོགས་མི་ཀུན་ལ་ཞུ་བ་མཛད། इस 5 साल में जो है सभी जो है एक कोऑर्डिनेशन के साथ, एक टीम वर्क के साथ, जो भी हमारा जो 5 साल का जो गोल होगा वो अचीव करने के लिए सब अपना एफर्ट लगा के हम कामयाबी हासिल करेंगे। तो मैं इसमें आपसे यही निवेदन करूंगा कि जितना भी हो सकता है थोड़ा सा अपने कंफर्ट जोन से कभी-कभी बाहर निकल के लोगों का सेवा करना पड़ता है। तो वैसे आप लोग इस तरह से काम करते आए हैं अभी तक। तो इस बार चैलेंजेस थोड़ा ज़्यादा है क्योंकि अब लद्दाख जो है यूनियन टेरिटरी बन गया है। तो इस नए यूटी में जो है लोगों का हम पे एक उम्मीद ज़्यादा लगा हुआ है और वैसे भी चैलेंजेस है क्योंकि नया यूटी को लद्दाख में जो है हम सभी ने जो है स्क्रैच से शुरू किया है। सभी जो है अपने रिस्पेक्टिव डिपार्टमेंट्स के आप एचओडीज़ हैं, तो इस पूरे सिस्टम को आपने ही चलाना है। बाकी हमारे तरफ से आपको इतना आश्वासन देता हूँ कि हमारा पूरा सहयोग रहेगा आप लोगों के साथ। कोई भी unnecessary, unreasonable interference हमारे साथ हमारा नहीं रहेगा आपके साथ। बिल्कुल आपको फ्री हैंड दिया जाएगा, लेकिन साथ ही साथ आप अपने जिम्मेवारी को भी अच्छी तरह से समझें। हमारा जो एक सेक्रेड जो इंस्टीट्यूशन है, लद्दाख ऑटोनोमस हिल डेवलपमेंट काउंसिल, वो एक हार्ड फॉट स्ट्रगल का एक नतीजा है। बाकी ज़्यादा नहीं कहूँगा मैं, ये इसलिए कह रहा हूँ क्योंकि मुझे अभी रिसेंटली जो है हमारा जो काउंसिल जो है अभी इलेक्शन हमारा डिक्लेयर हो गया था 26 के बाद, लेकिन यहाँ पे हमारे माननीय सीईओ साहब ने एक सर्कुलर जारी किया है एजुकेशन का, जिसमें आपने जो है एक सर्कुलर 30 तारीख के डेट पे आपने एक सर्कुलर इशू किया है, जिसमें आपने कॉपी जो है हिल काउंसिल को नहीं रखा है। तो अभी तो as a human error गलतियाँ सभी से होता है, लेकिन in future I request you to please इसको नोट करें। कोई भी कॉरेस्पॉन्डेंस होगा फ्यूचर में जो है वो काउंसिल के नॉलेज में रखना चाहिए। और ये this is kind of request कि इस तरह के चीज़ें को आप अवॉइड करें। तो बाकी ज़्यादा कुछ नहीं कहूँगा। Once again, I thank you so much for coming here in a very short notice. इसमें मैं डीसी साहब का भी thank you कहूँगा क्योंकि इन्होंने ये सारा कुछ इंट्रोडक्टरी मीटिंग बड़ा एक शॉर्ट कॉल में किया था, क्योंकि ये ज़रूरी ये था, हम थोड़ा सा टाइम लेना चाहते थे, लेकिन अब since winter is also approaching, तो डीसी साहब का भी यही कहना था कि कुछ प्रोसेस हम थोड़ा सा जल्दी करेंगे ताकि जो है हम बाकी चीज़ों पे भी फोकस करें। बाकी मुझे पूरा उम्मीद है कि डीसी साहब के आपके जो एडमिनिस्ट्रेटिव के हेड के हिसाब से जो है, जो भी काम आने वाले दिनों में होगा, हम कलेक्टिव एफर्ट के साथ हम इस 5 साल को अच्छा सा एक शेप देने की हम सभी का कोशिश होना चाहिए। ཇུ་ལེ། ཨིན་ན་ཚོགས་པའི་རིང་ལ་སྡེ་དཔོན་བཀྲ་ཤིས་རྒྱལ་མཚན་ནི་ལ་དྭགས་སི་ནང་ང་དགུན་དུས་སི་ནམ་ཟླ་དང་འབྲེལ་ཏེ་མི་མང་སྟེང་དུད་འགྲོ་སྒོ་ཕྱུགས་གུན་ནི་དགོས་འདོད་མེ་ཅ་ལག་ཙམ་ཞིག་བསགས་ཚར་ཙམ་ཞིག་བསགས་དགོས་ཤེས་ཡོད། དེ་བོའི་སྐོར་ལ་འབྲེལ་ཡོད་ལས་ཁུངས་སི་ལས་བྱེད་པ་གུན་དང་མཉམ་པོ་གྲོས་བསྡུར་རྒྱས་པ་མཛད། मतलब विंटर ऑलमोस्ट आ ही गया और 15-20 दिन में रोड्स का भी क्लैरिटी नहीं रहती कब बंद हो जाए। तो all the UT level पर कॉन्टिन्यूअस क्या होता है कि मतलब मॉनिटरिंग चल रही है, पर जब यूटी लेवल की हम बात करते हैं तो उसमें दोनों लेह और करगिल डिस्ट्रिक्ट होते हैं। पर इशू ये आता है कि जब भी हम लेह डिस्ट्रिक्ट की बात करते हैं तो लेह की प्रायोरिटी और करगिल की priority almost same होती है, पर कुछ चीज़ों में डिफरेंस आता है। तो इसलिए हमें डिस्ट्रिक्ट लेवल पर भी अपने विंटर स्टॉकिंग की मीटिंग करनी पड़ती है, क्योंकि जैसे कि अगर animal feed fodder की बात करें तो चांगथांग का, जो कि करगिल में शायद उतनी रिक्वायरमेंट ना हो, पर चांगथांग की बहुत ज़्यादा ज़रूरत होती है। तो इसीलिए सीईसी साहब ने कल एक बोला था कि हम भी एक बार रिव्यू कर लेंगे, तो मैं फाइल मंगाया हूँ, तब तक आ रहा है। तो हम क्या करते हैं, तब तक डिपार्टमेंट वाइज शुरू करते हैं। तो जैसे मेजर रोल क्या है कि कोऑपरेटिव का है, food and civil supplies का है, animal sheep husbandry का है, पानी का है, पीएचई का, और मेडिकल का है, बिजली का इम्पोर्टेंट है। उसके बाद क्या है कि जैसे हीटिंग वगैरह एसएनएम हॉस्पिटल में, तो मैकेनिकल। सबसे बड़ी चीज़ क्या होती है, जब भी हमें छोटी जगहों पे बर्फ़ गिर जाती है, लिंक रोड्स पे बर्फ़ वर्फ़ आ जाती है, तो हम पीडब्ल्यूडी की सहायता लेते हैं, फिर जो रेस्पेक्टिव वहाँ के, क्या बोलते हैं, मैकेनिकल डिवीज़न जो भी है, कि उसको क्लियरेंस के लिए। लास्ट 2-3 दिन से बहुत केसेस बढ़ रहे हैं सर। स्पेशली कल हमारा more than 100 cases आए। जब 100 केसेस आए तो उसमें पहले तो हम ये कहते थे कि नॉन लोकल्स है। कल के अबव 100 केसेस में नॉन लोकल सिर्फ सात ही थे, बाकी सारे लोकल्स थे। वो लोकल्स भी वाइडली डिस्ट्रीब्यूटेड है। आपका शाम एरिया में भी है, पदोक्सर में भी है, तुरतुक में भी है, नुब्रा के हर एरिया में है, चंगथंग में भी है, और सब लोकल्स हैं। सो अब ये है कि most likely post election हो, सर्ज थोड़ा सा we were expecting it, वो वाला हो सकता है वही हो रहा हो। और विंटर के लिए हमें बहुत प्रिपेयर रहना पड़ेगा सर। अभी से ही अगर हम थोड़ा सा लोगों में ये, आप लोगों के ज़रिए ये बताएं कि सोशल गैदरिंग्स को थोड़ा कम करें सर, क्योंकि जहाँ भी हमारा ये केसेस हुए हैं, वहाँ जब हम ट्रेस करते हैं कि कैसे हुआ, तो सोशल गैदरिंग से ही हो रहा है। एक तो hospitals totally full हुए, अब जो बेड जो है ना कोविड के, अब इसके बाद अभी फिर आप एसएनएम में आईसीयू बेड्स बनाने की कर रहे हैं, तो उसके लिए स्टाफ नहीं, उसके लिए 100 नर्सेस लेह के लिए, 100 करगिल के लेने आउटसोर्सिंग करके वो डिवकॉम ने कुछ दिन में, हफ्ता एक में आ जाएगा, 10 दिन में जी। 100 में से 50 एसएनएम के लिए, क्योंकि अब बेड्स बढ़ रहे हैं, महाबोधि फुल है, हमारे जो टीबी वार्ड भी फुल है, आईसीयू फुल है, एक्स्ट्रा जो आईसीयू बना है वो सब फुल है। आगे कोई पेशेंट आएगा तो कोई जगह नहीं, इसलिए बना रहे हैं। और 100 नर्सेस लेने हैं। वेंटिलेटर्स की कोई कमी नहीं है, क्योंकि वेंटिलेटर्स और oxygen concentrators government of India ने वेंटिलेटर्स 200 तक दिया है। तो दूसरा इम्पोर्टेंट चीज़ सर, जो आप टेस्टिंग किट्स कह रहा है, वो rapid antigen testing kits है, जो लेबोरेटरीज के आपने जो रीएजेंट्स है वो आने वाले हैं विंटर स्टॉकिंग के। दूसरा लेरेटा का एक चीज़ ये देखा है डीसी साहब, इसको थोड़ा सा ध्यान में रखना पड़ेगा, क्योंकि इतने मेजर जो है एक्सपेंसिव प्रोजेक्ट्स लेरेटा का जो बना है बहुत सारे जगहों पे, लेकिन छोटे छोटे पेटी इश्यूज़ को लेके ना जी वो सारा प्रोजेक्ट डिफंक्ट पड़ा हुआ है। तो मेरे ख्याल से ये पता नहीं क्या रीज़न है। जैसे अभी मैं आपका उधर लिंगशेत का ही देखूं और ये आप एक स्क्यूम पट्टा पे हैं, स्क्यूम पट्टा का मेरे ख्याल से तकरीबन वो 3.5-4 करोड़ का वो power plant, solar power plant लगा हुआ है, लेकिन उनको जो है पावर प्लांट तो दिया गया है, ट्रांसमिशन लाइन नहीं दिया है उनको। ट्रांसमिशन लाइन नहीं होने के कारण जो है वो 4 करोड़ का प्रोजेक्ट आपका वहाँ पे डिफंक्ट पड़ा हुआ है। तो ये तो वेस्टेज हो गया ना जी, गवर्नमेंट एक्सचेकर को जो है आप नुकसान दे रहा है। आप या तो इसको शायद हम पता नहीं कोई जो सोलर पावर का जो जिसको कॉन्ट्रैक्ट मिलता है उसको प्लीज़ करने के लिए ये सारा प्रोजेक्ट यहाँ पे बना रहा है, जिसका कोई मकसद पूरा नहीं हो रहा है। तो इस पे सर थोड़ा सा आपको स्ट्रिक्टली जो है ना जी एक्शन लेना चाहिए, क्योंकि ऐसे पावर प्लांट बहुत सारे जगहों पे है जहाँ पे आपने छोटे छोटे पेटी इश्यूज़ को लेके लोगों को जो जिस एम के साथ वो बना है वो वहाँ पे उसका मकसद पूरा नहीं हो रहा है। ཨིན་ན་ཟླ་བའི་ཚེས་3མའི་ཞག་ག་སྐུ་ཞབས་དངོས་གྲུབ་ཚེ་རིང་སག་ཏི་པ་དང་ཚེ་དབང་འཕྲིན་ལས་ཁྲིག་སེ་གཉིས་ཀའི་ཕྱོགས་ནས་ལེ་ཨེས་ཨེན་ཨེམ་སྨན་ཁང་ངི་ཕི་ཡ་ཌའི་ལི་སིས་མ་ཤིན་ཞིག་སལ་ཏེ་ནོག། ཀ་བོ་བརྒྱུད་དེ་མི་མང་ནད་པ་མང་པོ་ཞིག་ག་ཕན་ཐོགས་ཀུན་ཐོབ་ཅེས་ཨིན་ནོག། ཡང་ཨི་ཌའི་ལི་སིས་མ་ཤིན་ནི་ཕན་ཐོགས་སི་སྐོར་ལ་ཌོག་ཊར་བཀྲ་ཤིས་འཕྲིན་ལས་ཨི་ཟུག་མོལ་ལ་མཛད། ཌོག་ཊར་སབ་ཏེ་ང་ཚོར་ཚེ་ལ་དང་ང་ཏང་ཨི་ཀ་ཌའི་ལི་སིས་མ་ཤིན་ཅིག་གི་ཌོ་ནེཊ་ཅོས་མ་ལོག་ཏེ་ནེ་ཏེ་ཅོ་ཅེས་པོ་ང་ཏང་ཙམ་ཞིག་ཕན་ཐོགས་སོང་ཙང་ཨི་ཀ་ནེ་རྒྱ་གར་ལ་ཆ་མ་གོ་སོང་། ཀ་ས་ཀ་ཁེན་ཡོ་མ་དྲག་པོ་ཟུག་ཁོང་ལེ་ང་ཅ་ཨི་ཀ་ནེ་ཁོང་ངའི་མ་ནེ་ཌོ་ནར་རྙིང་པ་ཨིན་ལེ། ཁོང་ཧ་མེ་ཤ་ཌོ་ནེ་ཤན་ཅོ་ནོག་ཧ་ལེ། ཨི་ཀ་ང་ཏང་ཧོས་པི་ཊལ་ལ་ཅ་ལག་ཅིག་དགོས་ནང་ལེ། ཏེ་ནེ་ཁོང་རང་ངོ་ནེ་ཡང་ཨི་ཀ་ང་ཏང་དེ་རིང་ཡོ་མ་ནེ་མི་ཤིན་ཆེན་མོ་ཅིག་ཅིག་ནོག་ཌོག་ཌོག་ཅིག། ཏེ་བོ་ཅོན་ཅིག་ཟིག་ག་ཌའི་ལི་སིས་ཏེ་ཕེ་དང་མི་ཤིན་ཉུང་སོང་སྤོ་སང་ང་ཏང་མི་ཤིན་རེ་རེ་ག་ལན་གཉིས་དང་ཅེས་པི་ཀ་པུ་ར་ཉི་མ་གང་པོ་ཏེ་འགྲུལ་དགོས་ཟུག། ཏེ་བོ་ད་རུང་ཏེ་ཤེ་ལུས་ས་ནོག་ད་ལུགས་པོ་ཨིན་ནའང་། ཨི་མི་ཤིན་ཅིག་ཅིག་པོ་ལེབ་ཅེས་སུ་མ་ཕན་ཐོགས་ས་ཅེས་ལི་ཀ། ཏེ་སྐོར་ལ་ང་ཏང་ཨེཌ་མི་ནིས་ཊྲེ་ཤན་ལ་ཞུས་པིན། ང་ཏང་ཧོས་པི་ཊལ་ཨེཌ་མི་ནིས་ཊྲེ་ཤན་ན་ཏང་སྐན་ཅིག་ང་ཏང་ཀའུན་སི་ལར་ཨིན་འགྲོ་ཚང་མ་ཞུས་པིན་ཧ་ལེ། ཏེ་ནེ་མ་ནེ་སུའང་ཏེ་བ་སོ་ཅོ་ཁན་ཅིག་མ་རྙེད། དེ་རིང་ཁོང་ཟིག་སོ་ཅེས་སུ་མ་བཀའ་དྲིན་སོང་ཀ་སི་ཇུ། ད་དང་དེ་རིང་ང་ཏང་ལ་དྭགས་སི་ནང་ཌའི་ལི་སིས་སི་ཀ་འདུག་དགོས་ཤེས་ཊ੍ರೀཊ་མེནཊ་ནེན་དགོས་ཤེས་སི་པེ་ཤེནཊ་ཙམ་ཞིག་ཡོད་ཀྱང་ལེ། ང་ཏང་ད་ཏེ་བོ་ང་ཏང་བ་ར་ཉུ་བ་ར་ཉུ་བ་རིག་བ་ར་མ་རིག་ཆེན་དུ་ནོག་པ་ཡ་ལེ། ད་ཨིན་ནའང་དེ་རིང་ཞག་པ་ང་ཏང་13ཅིག་རེ་གུ་ལར་འགྲུལ་ཁན་ཡོད་ད་ལེ། ཁོང་ཨི་ཀ་ཡོང་ནོག་ཌའི་ལི་སིས་ཏང་སི་ཁང་པ་ཆ་ནོག་ལེ་ཀ་ས། ཀ་ས། ཏེ་ནེ་ད་གལ་ཏེ་ཞིག་མ་ཤིན་པོ་ཨི་ཀ་མེད་པ་ན་ཡང་ཁོང་ཨིན་ནའང་ལྡི་ལི་ཏེ་ཟུག་ཆ་དགོས་ས་ནོག་པ། ལྡི་ལི་ཆ་དགོས་ས་ནོག་མ་ཚད་ལྡི་ལི་ཨིན་འགྲོ་ཅན་དི་གར་ཨིན་འགྲོ་སི་རི་ན་གར་ཨིན་འགྲོ་པ་འདུག་སོང་དགོས་ས་ནོག་ཏེ་ག་ལེ། ཅི་བ་ཟེར་ན་ཧབ་ཏེ་ནང་ལན་གཉིས་ཌའི་ལི་སིས་ལ་ཆ་དགོས། ཁོ་པེ་ཤེནཊ་ཅིག་ཅིག་ཆ་ན་དོན་ན་ཡོང་པོ་ཡ་ཏོ་ཅིག་གཉིས་ཤིག་འདུག་དགོས་འདུག་ལེ། ཏེ་ནེ་མ་ནེ་མི་ཚེ་རིང་པོ་ཨ་ན་འོ་ཞེ་ཁ་འདུག་ཅེས་སི་གནས་ལུགས་ཤིག་ཆ་རུ་ག་ལེ། ཏེ་སྐབས་པ་སང་ཨི་ཀ་ཌའི་ལི་སིས་འགྲུལ་དགོས་ཤེས་མ་ཁག་ཅན་ནོ་པིན་ཀ་སི་ཇུ། ཨ་ཆ། ས་ཀ་པེ་ཤེནཊ་ཅིག་འདུག་པ་ལོ་ཙམ་པ་ཆ་ཁན་ནི་ནོག་ལེ། ཌའི་ལི་སིས་མི་ཤིན་ནི་ཀ་བོར་ཏེ། ན་ཙམ་མེ་ནོག་ལེ། 81། ཨོ་81ཆ་རུ་ལེ། ཨི་ཌའི་ལི་སིས་སི་ནད་པ་ངོ་ཧ་ལེ་ནད་པ་རེ་རེ་གན་ཊ་3ནང་ཕེད་ན་4། ཏེ་ནེ་ཨི་ཀ་ཌའི་ལི་སིས་ཅོ་ཨིན་མི་ཤིན་རེ་རེ་ཀ་བོར་དགོས་ས་ནོག། སོང་པ་སང་དག་ས་ང་ཞེ་ལ་ནད་པ་13ཡོད་ཧ་ལེ། སོང་པ་སང་ལྕགས་ལམ་ལ་ཁོང་སྐྱོད་དགོས་ས་ནོག། ཏེ་ནེ་ཨི་ཀ་ནད་པ་13སོང་པ་སང་ན་ར་ཉི་མའི་ང་ཞ་སྔན་ལ་ནད་པ་འདི་ཀ་མི་ཤིན་གསུམ་ཡོད། ཏེ་ནེ་གསུམ་ཨི་ཀ་དྲུག་མེ་ནེ་བཏང་ཉན་ན་མེ་ནོག་ཧ་ལེ། ད་ཡང་དང་ཡང་མི་ཤིན་སོ་མ་ཅིག་ཅིག་ཁོང་ཏེ་ནེ་ཨི་ཀ་ང་ཏང་ཌོ་ནེཊ་མཛད་པ་སང་ཏེ་ནེ་ད་ང་ཞ་ནད་པ་བརྒྱད་བཏང་ཉན་ན་ནོག་ཉི་མའི་ཧ་ལེ། སོང་པ་སང་ང་ཞ་མ་ཕན་ཐོགས་ཆེན་མོ་ཆ་ཆ་ནོག། ཏེ་མེ་ནེ་ང་ཞ་ཨི་ཀ་ཚང་མ་སང་སྤེ་ར་ཅིག་ག་ད་ཅིག་ཅིག་སི་ཊབ་སྐོར་མོ་ཡོད་ཧ་ལེ། སི་ཊབ་སྐོར་མོ་ག་ཟུག་ཡོད་ཟེར་ན། ཊྲེན་སི་ཊབ་ང་ཞ་གསུམ་མེ་ནེ་ཡོད་མེད་ཧ་ལེ། སྐྱོད་པ་སང་ན་ར་ཨི་ཀ་ཀམ་སེ་ཀམ་ཌའི་ལི་སིས་མི་ཤིན་རེ་རེ་ཀ་མ་ནེ་སི་ཊབ་རེ་རེ་ཅོ་ནང་སི་ཊབ་བཞི་དགོས་ས་ནོག་ཧ་ལེ་མ་ནེ། སྐྱོད་པ་སང་ཚང་མ་སང་ཁག་ཅན་པོ་དེ་ཀ་ཨི་ཀ་ཡོད་ནོག་ངེ་རང་ལེ། ཅི་ཟེར་ང་ཅ་ཅག་ཅེ་རེ་འདུག་དགོས་ས་ནོག། ཨི་ཀ་ན་ཡང་ཨི་ནད་པ་ཨི་ཀ་མི་ཤིན་པི་ཀ་ལ་ག་ཡ་ཅོ་ཅོ་དེ་ན་ཚར་ཚར་གན་ཊ་4ཙམ་པོ་ང་ཅ་མ་ནེ་ཅག་ཅེ་རེ་བསྟན་འདུག་དགོས་པ་སང་ན་ར་ཙ་པིག་སི་ཊབ་བི་སྐོར་མོ་ཆ་རུག། ཏེ་ནེ་སི་ཊབ་རེ་ཡང་ཊྲེན་ཅོས་སེ་འདི་ཀ་ཁྱོང་ན་ཏེ་ནེ་ཏེ་བོ་ཕན་ཐོགས་ཆ་ཆ་འདུག་བསམ་སྟེ་སང་ཀ་ས། མ་ནེ་ཚེ་རིང་ངི་ཝར་ཌ་མེམ་བར་དཀོན་མཆོག་གསང་རུབ་དང་སེང་གེ་ལ་ལོག་གི་ཀོང་རེས་སི་ཁྲི་པ་འཆི་མེད་རྣམ་རྒྱལ་གཉིས་ཀྱིས་སྡེ་དཔོན་དང་ཐུག་ག་མཛད་དེ་ཁོང་ང་སྡེ་དཔོན་ནི་གོ་ས་རྣམ་ཤེས་པོ་མཇལ་དར་ཕུལ་ཏེ་བཀྲ་ཤིས་བདེ་ལེགས་ཞུ་བ་མཛད། ལྷན་རྒྱས་ཨི་ན་ཀུན་ན་པོ་འདི་ལ་ནེ་ལ་དྭགས་ཌི་ཇི་ཊལ་ནེཊ་ཝརཀ་སྒྲིག་རིམ་མི་ནས་ཟུག་སི་སྒྲིག་རིམ་ཀུན་ཐོན། སྟིང་མ་ཡང་ནས་ཟུག་རིགས་དང་མཉམ་པོ་མཇལ་ལེན། ཏེ་ཚུགས་པ་ང་དགོངས་པ་སལ་ལ་མཛད། ཇུ་ལེ།